ଆରେ ବେଟା, ଇ ମାଇକିନା, ମାଇକିନା ଯେନ୍ ନି ବୋଲୁଛୁ, ଇ ମାଇକିନା ତ ଇ ଛପନା କରି ଜୀବନ ନେଇ ଯାଉଛେ ରେ। ମା। ନାଇଁ ଜୀବନ ନେବାର? କେନ୍ତା କରି କହ ତ? ଭୀମ ଭୋଇ ସନ୍ଥ କବି ଲେଖି ଦେଇଛେ ମାଳିକାରେ। କାଁ ବୋଲି? ଏ ବଙ୍କୁନାଲ କେନ ଯା ନ ଯା। ଏ ବଙ୍କୁନାଲ। ସମନରେ ବ୍ରହ୍ମରନ୍ଧ୍ରେ ତୋର ବହି ଯିବା। ଲଗା। ପବନ ଗା ବ୍ରହ୍ମରନ୍ଧ୍ରେ ତୋର ବହି ଯିବା। ସଖା, କାଁ ବୋଲିକରି ଭୀମ ଭୋଇ ସନ୍ଥ କବି ଲେଖିଛେ? କାଁ ବୋଲି? ଏ ନାରୀ ମାୟାରେ ପଡ଼ିଅଛୁ। ହଁ। ମୂଢ଼ ମନରେ ବ୍ରହ୍ମରନ୍ଧ୍ରେ ତୋର ବହି ଯିବା। ପବନ ଗା ବ୍ରହ୍ମରନ୍ଧ୍ରେ ତୋର ବହି ଯିବା। ସଖା, ନାରୀ ମାୟାରେ ଯେତେବେଲେ ପଡ଼ି ଯାଇଛୁ, ହଁ, ହଁ। ନାରୀ ଗୁଟେ କିଏ ଜାନିଛୁ କାଁ? ନାରୀ ଗୁଟେ କିଏ? ଆରେ ନାରୀ ମାୟାରେ ପଡ଼ିଛୁ ରେ ମୂଢ଼ ମନ। ଚାରି ପ୍ରକାର ରୂପ କରିବ ଧାରଣ, ଚାରି ପ୍ରକାର ରୂପ କରିବ ଧାରଣ। ସଖା, ନିଜର ମାଇକିନା ଚାରଟା ରୂପ ଦିନକ ବଦଲାବା। ଇଏ ବୁଆ, ଇ ମାଝି ମାନେ ବି ଚାରଟା ରୂପ ବଦଲଉଛନ୍। ଗୁଟେ ମାଇକିନା ଦିନକ ଚାରଟା ରୂପ ବଦଲାସି। କେନ୍ତା ହିସାବେ କହ? ତ କେନ୍ତା ବତରେ ବଦଲାବା? ହେ! ଆରେ ଚାରି ପ୍ରହରକେ ଚାରି ରୂପ ହେବା ସବୁଦିନ। ଆରେ ଚାରି ପ୍ରହରକେ ଚାରି ରୂପ ହେବ ସବୁଦିନ। ମନୁଆରେ ବ୍ରହ୍ମରନ୍ଧ୍ରେ ତୋର ବହି ଯିବା, ପବନ ଗା ବ୍ରହ୍ମରନ୍ଧ୍ରେ ତୋର ବହି ଯିବା। ସଖା, ତ ନିଜର ପତ୍ନୀ ଦିନକ ଚାରଟା ରୂପ ବଦଲାବା। ହଁ, ହଁ। ସେ ରୂପ କେନ୍ କେନ୍ଟା ଜାନିଛୁ? ମତେ ବତା ତ ରେ ବୁଆ। ଆରେ ପ୍ରଥମ ପ୍ରହରୁ ନାରୀ ଖଟୁ ଉଠିବ। ଆରେ ଝାଡୁ ଧରି ଚାଣ୍ଡାଲୁଣୀ ରୂପ ହୋଇବ। ଆରେ ଝାଡୁ ଧରି ଚାଣ୍ଡାଲୁଣୀ ରୂପ ହୋଇବ। ସଖା, ନିଜର ମାଇକିନାରେ ଯଦି ଖଟୁ ଉଠିଲି କରି ଯଦି ଝାଡୁ ବେଟଲା, ହଁ, ସେ ଚାଣ୍ଡାଲୁଣୀ ରୂପ ହେବା। ମା। ତେଣୁ କରି ମା ମାନକେ କୁହା ହଉଛେ, ବ୍ରହ୍ମ ମୁହୂର୍ତ୍ତରେ ଉଠିକରି, ହଁ, ଝାଡୁ ବେଟବ, ଲକ୍ଷ୍ମୀ ସ୍ୱରୂପା। ଯେ ବ୍ରହ୍ମ ମୁହୂର୍ତ୍ତ କେନ୍ଟା? ବ୍ରହ୍ମ ମୁହୂର୍ତ୍ତ କେନ୍ଟା ଜାନିଛୁ? ହଏ। 3ରୁ 5, 3 ବଜେରୁ 5 ବଜେ ତକ୍ ଯଦି ଉଠିକରି ଯେକୌଣସି ମାଇକିନା ଝାଡୁ ଧଇଲା, ସେ ଲକ୍ଷ୍ମୀ ସ୍ୱରୂପା। ହଏ, ହଏ। କିନ୍ତୁ ବ୍ରାହ୍ମଣ, କ୍ଷତ୍ରିୟ, ବୈଶ୍ୟ ଆର୍ ଶୂଦ୍ର, ବାସ୍। ଯେକୌଣସି ପତ୍ନୀ ବି ହଉ, ଯେକୌଣସି ମାଇକିନା ହଉ, ବେଲୁଦାକେ ଯଦି ଉଠିକରି ଝାଡୁ ଧଇଲା, ହଁ, ବ୍ରାହ୍ମଣ ପତ୍ନୀ ହେଲେ ବି ତାର ମୁହଁ ସେଦିନ ଦେଖିଲେ ଜୋଏ ନାଇଁ। ସତେ କାଁ ବୋ? ସେ ନିଶ୍ଚୟ ଚାଣ୍ଡାଲୁଣୀ ଆର ଜନ୍ମ ହେଇକରି ଜନ୍ମ ହେବା। ଇଏ ବୁଆ ଗୋ। ବେଲୁଦାକେ ଯେନ୍ ମାଇକିନା ଝାଡୁ ବେଟଲା। ହେନ୍ତା ହେଲେ ମୋର୍ କନିଆକେ କହେମି ପିଲା, 3:30 ବଜେ ହେଲେ ଉଠରେ ବୋଲମି। ମା ଉଠାମି, ଜଲଦି ଉଠାମି। ନାହେଲେ ଆଲାରାମ ଦେଇଥିମି। ଆଜି ବଘାପାଲି ଡଣ୍ ନାଚି ଯିମା ବୋଲିକରି 7 ବଜେ ଡଣ୍ କଲା ବେଲକେ ସେ ତମର ବହ ଉଠବାର୍ ନେ ତାଲି, ଆର୍ ଚାହା ବନେଇ ଦେବା କିଏ? ଏ ବୁଆ, ଆଜି ଶିଖଲି ଯେ ତୁଇ ଯେନ୍ କହୁଛୁ ଏଛେନକା। ଓ, ଆଜି ମନା କରବୁ। ଆର୍ ଠାନୁ ପୁରା ଉଠାବାଟା ସଲିଡ ଉଠାମି। ସଖା। 7 ବଜେ ଶୁ ବୋଲମି। ଆରେ ପ୍ରଥମ ପ୍ରହରୁ ନାରୀ ଖଟୁ ଉଠିବ। ଆରେ ଝାଡୁ ଧରି ଚାଣ୍ଡାଲୁଣୀ ରୂପ ହୋଇବ। ଆରେ ଝାଡୁ ଧରି ଚାଣ୍ଡାଲୁଣୀ ରୂପ ହୋଇବ। ସଖା, ଚାଣ୍ଡାଲୁଣୀ ରୂପ ଯେତେବେଲେ ହେବା, କେନ୍ତା ବତରେ ହେବା? ଆରେ ଛେରା ପ୍ରହରା କରିବା ଜାଣିଥାରେ ମୂଢ଼ ମନ। ଛେରା ପ୍ରହରା କରିବା ଜାଣିଥାରେ ମୂଢ଼ ମନ। ମନୁଆରେ ବ୍ରହ୍ମରନ୍ଧ୍ରେ ତୋର ବଗି ଯିବା। ପବନ ଗା ବ୍ରହ୍ମରନ୍ଧ୍ରେ ତୋର ବଗି ଯିବା। ସଖା, ତ ପ୍ରଥମରେ ଚାଣ୍ଡାଲୁଣୀ ରୂପ ହେବା। ହଁ, ହଁ। ଦୁଇ ନମ୍ବରରେ ନିଜର ପତ୍ନୀ କେ ରୂପ ଧାରଣ କରବା। କା ରୂପ? ଆରେ ତୃତୀୟରେ ସୁଦର୍ଶନ କରି ଆସିବ। ଆର୍ ତୁଳସୀ ଚଉରା ମୂଳେ ପାଣି ଢାଲିବ, ତୁଳସୀ ଚଉରା ମୂଳେ ପାଣି ଢାଲିବ। ସଖା, ଦୁଇ ନମ୍ବରରେ ନିଜର ପତ୍ନୀ ଯଦି ଶୁଦ୍ଧ ସ୍ନାନ କରିକରି ଯଦି ତୁଳସୀ ଚଉରା ମୂଳେ ପାନି ଟିକେ ଦେଇ ପାରଲା, ସେ ନିଶ୍ଚୟ ଲକ୍ଷ୍ମୀ ସ୍ୱରୂପା ହେବା। ଲକ୍ଷ୍ମୀଙ୍କର ଚାରଟା ହାତ। ଲକ୍ଷ୍ମୀ ଯାହାକେ ଦେବେ, ପରିବାରର ଜଣେ କମାଲେ ବି ଚାରି ହାତେ ଲକ୍ଷ୍ମୀ ଗଦେଇ ଦେବେ। ହଁ। କିନ୍ତୁ ଯେନ୍ ବଂଶକେ କି ଯାହାର ଘରକେ ଦରିଦ୍ର ବାଧା ଲାଗିଯିବା, ହଁ, ଏକର ଏକର ଜମି ଥିଲେ ବି ଅଲକ୍ଷ୍ମୀ ପଶିଯିବାର କେତେବେଲେ ନେଇଯିବା। ବାह ଗୋ। ସଖା, ହଁ, ତ ସେ ପରିବାରର 10 ଜଣ କମାଲେ ବି ଲକ୍ଷ୍ମୀ ଗୁଟେ ହାତେ ନେଇଯିବେ। ହଁ। ତେଣୁକରି ମା ମାନକେ କୁହା ହଉଛେ, ସକାଲ ପାଇଲେ ଯଦି ଶୁଦ୍ଧ ସ୍ନାନ କରିକରି ଆମର ହିନ୍ଦୁ ଧର୍ମର କଥା, ପାନି ଟିକେ ତୁଳସୀ ଚଉରା ମୂଲେ ଦେଇ ପାରଲେ, ଧୂପକାଠିଟେ ଯଦି ପିତୃପିତ୍ରାକୁ ଯଦି ଅର୍ପଣ କରି ପାରଲେ, ହଁ, ନିଶ୍ଚୟ ଲକ୍ଷ୍ମୀ ତୋର ଘରକେ ପ୍ରବେଶ ହେବେ। ବାସ୍। ମା ମାନକେ କୁହା ହଉଛେ, ତୁଳସୀ ଗଛ ତଲେ ଡେଲି ପାନି ଦେବ ମା ମାନେ। ହଁ, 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 ହଁ। ହେଲେ ଗରିଆ ଗରିଆ ନି ଢାଲବ। ଆର୍ ରବିବାର ଦିନେ ଆର୍ ଗୁରୁବାର ଦିନେ ଆର୍ ଏକାଦଶୀ ଦିନେ କେଭେ ତୁଳସୀ ଚଉରାର ପାସ୍କେ ବି ନି ଯିବ। ଏ ପିଲା। ହଁ। ତୁଇ ତ ତୁଳସୀ ଗଛ ମୂଲେ ପାନି ଢାଲବ ବୋଲଛୁ, ଫେର୍ ନାଇଁ ମନା କରୁଛୁ କେନ୍ ହିସାବେ? ହେନ୍ତା ନାଇଁ ରେ ବେଟା। ହଁ? ତ କୃଷ୍ଣ କହିଥିଲେ ବୃନ୍ଦାବତୀକେ, ହଁ, ରବିବାର ଦିନେ ଆର୍ ଗୁରୁବାର ଦିନେ ଆର୍ ଏକାଦଶୀ ଦିନେ, ହଁ, ହଁ। ଯେକୌଣସି ନାଲି ବି ତୁଳସୀ ଗଛରେ ପାନି ଦେଲା, ତାର ଘରକେ ଅଲକ୍ଷ୍ମୀ ପଶବା। ସତେ କାଁ? ତ କାହିଁକି ପଶବା? କାହିଁ ଲାଗି? ସଖା, ଆରେ ଜଳନ୍ଧର ଦୈତ୍ୟ ସଙ୍ଗତରେ ଶିବର ହୋଇଲା ଯେ ଘୋର ରଣ। ସଖା, ଆରେ ଜଳନ୍ଧର ଦୈତ୍ୟର ସଙ୍ଗେ ଶିବଙ୍କର ଆର୍ ହୋଇଲା ରେ ଘୋର ରଣ। ଆରେ ବୃନ୍ଦାବତୀ ପୁଣି ସତୀ ନାରୀ ବାବୁରେ, ନାହିଁ ହୋଇଲା ନିଧନ। ସଖା, ଶିବ ଆର୍ ଜଳନ୍ଧରର ଯୁଦ୍ଧ ଚାଲିଛେ। ହଁ, ହଁ। ଯେତେବେଳେ ଯୁଦ୍ଧ ଚାଲିଛେ, ଇଟା ପଞ୍ଚକ ବୁଡ଼ାର କଥାଟେ ପଳେଇ ଆଇଲା। ହଁ। ତ ଯେତେବେଳେ ଶିବ ଆର୍ ଜଳନ୍ଧରର ଯୁଦ୍ଧ ଚାଲିଛେ, ଇ ସମୟରେ ପାର୍ବତୀ ବି ସତୀ, ବୃନ୍ଦାବତୀ ବି ସତୀ। ବାସ୍। ତ କେହି କାହାର ସତୀ ଲାଗି କେହି କାହାକେ ନିଧନ କରି ନି ପାରବା। ହଁ, ହଁ। ତ ଇ ସମୟରେ କେନ୍ତା ହେଲା? କେନ୍ତା ହେଲା? ଜଳନ୍ଧର ଦୈତ୍ୟ ଚିନ୍ତା କଲା, ହଁ। ମୁଇଁ ଶିବ ଅବତାର ହେବି ଆର୍ ପାର୍ବତୀଙ୍କର ନିକେ ଯିମି ବଏଲା। ଆର୍ କେନ୍ତା କଲା? ଆରେ ଡମ୍ବରୁ ଧରିଣ ଆର୍ ଶିବ ରୂପ ହୋଇ ଆର୍ ଜଳନ୍ଧର ଦୈତ୍ୟ ଗଲା। ଗଲା ରେ। କୈଳାସପୁରରେ ଆର୍ ଡିବି ଡିବି ନାଦ ଡମ୍ବରୁ ବଜାଇ ଦେଲା। ଯେତେବେଳେ ଡମରୁ ବଜେଇ ଦେଲା, ତ ନାରଦ ଦେବର୍ଷି କହିଦେଲେ ପାର୍ବତୀକେ, ଗୋ ପାର୍ବତୀ, ହଁ, ହଁ। ତୁମେ କେନ୍ତା କରି ଜଳନ୍ଧର ରୂପ ଆସିଛେ ଛଦ୍ମ ବେଶରେ ଶିବ ରୂପ ଧରିକରି। ହଁ, ହଁ। ଆର୍ ତୁମେ କେନ୍ତା କରବ ଯେ ଦେଖ, ଆର୍ ତାର୍ ଠାନୁ ତୁମେ ନିଶ୍ଚୟ ବଞ୍ଚ। ହଁ, ହଁ। ତ କେନ୍ତା କଲେ ଅମ୍ବିକା? କେନ୍ତା କଲେ? ଆରେ ତ୍ରିନୟନ ପୁଣି ଆର୍ ଦେଖାଇ ଦେଲେ ରେ, ଆର୍ ଅଗ୍ନି ଜାତ ହୋଇଗଲା। ସଖା, ସେ ସମୟରେ ତିନିଟା ନୟନ ବାହାରି ପଡିଲା ପାର୍ବତୀଙ୍କର। ବାହ ଗୋ। ଯେତେବେଳେ ତିନିଟା ନୟନ ହେଇଗଲା, ତାଙ୍କର ନୟନରୁ ଅଗ୍ନି ଜାତ ହେଲା। ହଁ। ଯେନ୍ଟା କି କ୍ରୋଧ ଅଗ୍ନି। କ୍ରୋଧ। ସେ କ୍ରୋଧ ଅଗ୍ନି ଯେତେବେଳେ ଜାତ ହେଇଗଲା, ହଁ, ଅନଳର ଶିଖା ବ୍ରହ୍ମାଣ୍ଡ ଯାକ ଭେଦିଗଲା। ହଁ, ହଁ। ଇ ସମୟରେ ଜଳନ୍ଧର ଦୈତ୍ୟ କେନ୍ତା କଲା? କେନ୍ତା କଲା? ଆର୍ ପାର୍ବତୀ ପାର୍ବତୀ ବଳି ଜଳନ୍ଧର ଦୈତ୍ୟ ପଲାଇନ ଗଲା। ହଉ ରେ। ପାର୍ବତୀ ପାର୍ବତୀ ବଳି ଜଳନ୍ଧର ଦୈତ୍ୟ ପଲାଇନ ଗଲା। ଇ ପାର୍ବତୀର ଲାଗି ମତେ ନାରଦ କହିଥିଲେ, ହଁ, ଯେ ପାର୍ବତୀର ଭଲିଆ ସୁନ୍ଦରୀ ନାଇଁ। ହଁ। କେନ୍ତା ଦିଶୁଛେ ଦେଖ ତ। ହଁ। ତ କାଲି ଭଲିଆ ଦିଶୁଛେ, ତିନଟା ଆଁଖ୍ ତାର ଅଗ୍ନି ଜାତ୍ ହେଲାନ। ଇ ପାର୍ବତୀକେ ମୁଇଁ କାଏଁ କରମି? ହଁ, ହଁ। ଯାସି ଶିବର ସଙ୍ଗେ ମୁଇଁ ଯୁଦ୍ଧ କରମି ବଏଲେ। ହଁ। ତ ପାର୍ବତୀ ଯେତେବେଲେ ସ୍ମରଣା କଲେ କୃଷ୍ଣ ଭଗବାନକେ, ତ କୃଷ୍ଣ କେନ୍ତା କଲେ? ଆରେ ଜଳନ୍ଧର ଦୈତ୍ୟ ଧରି ନାରାୟଣ, ଆରେ ବୃନ୍ଦାବତୀର ପାସ ଗଲେ। ହୋଏ, ହୋଏ। ବୃନ୍ଦାବତୀକେ ସେ ହରଣ କରିଣ, ଆନନ୍ଦେ ଦିନ କଟାଲେ। ସଖା, ଯେତେବେଳେ କୃଷ୍ଣ ଭଗବାନ ଜଳନ୍ଧର ରୂପରେ ବୃନ୍ଦାବତୀକେ ହରଣ କରିଦେଲେ, ହେ! ବୃନ୍ଦାବତୀର ସତୀ ତ ନଷ୍ଟ ହେଇଗଲା। ଗଲା ବଲ। ସେ ସମୟରେ ଶିବ ତ୍ରିଶୂଳ ଘାତରେ ଜଳନ୍ଧରର ଦୈତ୍ୟକେ ମାରିଦେଲେ। ହଁ, ହଁ। ତ ଏଇ କଥା ବୃନ୍ଦାବତୀ ଜାଣି ପାଇଲା। ହଁ। ତ କୃଷ୍ଣ ଭଗବାନ ଜଳନ୍ଧର ରୂପରେ ଆସିକରି ମୋର୍ ସତୀ ତକେ ନଷ୍ଟ କରିଦେଲେ ଆର୍ ମୋର୍ ସ୍ୱାମୀକେ ମରେଇ ଦେଲେ। ମାରିଦେଲେ। ତ କୃଷ୍ଣକେ ବୃନ୍ଦାବତୀ ଅଭିଶାପ ଦେଲେ। କାଁ ବୋଲି? ଇ ତୁମର ପାଷାଣ ହୃଦୟରେ ଯେତେବେଲେ ମୋର୍ ସତୀ ତକେ ଲୁଣ୍ଠନ କରିଦେଲ, ହଁ। ତମକେ ଅଭିଶାପ ଦଉଛେଁ କୃଷ୍ଣ ବୋଇଲେ। କାଁ ବୋଲି ଦେଲେ? ଆର୍ କାଁ ବୋଇଲେ? ହଁ। ଆରେ କଳି ଯୁଗେ ପାଷାଣ ହୋଇ, ହଁ। ହେବ ଜନମ ରେ ହେବ ଜନମ। ଆରେ କଳି ଯୁଗେ ପାଷାଣ ରୂପେ ହୋଇବ ଜନମ। ହେ! ପ୍ରଭୁ, ମୋର୍ ସତୀ ତକେ ନଷ୍ଟ କରିଦେଲ। ହଁ। ତମକେ କୁଣ୍ଠା ବ୍ରତ ବି ଟିକେ ନାଇଁ ଲାଗଲା, ତମକେ ଲଜ୍ଜା ନାଇଁ ଲାଗଲା। ଆଜିର୍ ଦିନ ଅଭିଶାପ ଦଉଛେଁ, ତୁମେ ପାଷାଣ ହେଇକି ଜନ୍ମ ହେବ। ହଏ, ହଏ। ସଖା, ତ କୃଷ୍ଣଚନ୍ଦ୍ର ଭଗବାନ କାଁ ବୋଇଲେ, ଗୋ ବୃନ୍ଦାବତୀ, ହଁ। ତୁଇ ସିନା ମତେ ଅଭିଶାପ ଦେଇଦେଲୁ। ହଁ। ଇ ଜଗତର କଲ୍ୟାଣ ଲାଗି ମୁଇଁ ଜଳନ୍ଧର ରୂପ ହେଇକରି ତୋର ସତୀକେ ନଷ୍ଟ କରିଦେଲି। ହଁ। ହେଲେ ତତେ ମୁଇଁ ବର ପ୍ରଦାନ କରୁଛେଁ, ତୁଇ ମତେ ଅଭିଶାପ ଦେଇଦେଇଛୁ। ହଁ, ହଁ। କାଁ ବୋଲିକରି ବର ଦେଉଛନ୍? କାଁ ବୋଲି? ଆରେ ତୁଳସୀ ବୃକ୍ଷରେ ତୁମେ ହୋଇବ ଜନମ। ଏ ତୁଳସୀ ବୃକ୍ଷ ହୋଇନ ହୋଇବ ଜନମ। ସଖା, ତୁମେ ତୁଳସୀ ବୃକ୍ଷ ହେଇକରି ଜନ୍ମ ହେବ। ହଏ, ହଏ। ଆର୍ ତୁଳସୀ ବୃକ୍ଷ ହେଇକରି ଜନ୍ମ ହେଲେ କେନ୍ତା ହେବା? କେନ୍ତା ହେବା? ଆରେ ରବିବାର ଗୁରୁବାରରେ ଦିନେ ହେବା ମୋର ମିଳନ। ହଁ, ହଁ। ରବିବାର ଆର୍ ଗୁରୁବାର ଆର୍ ଏକାଦଶୀ ଦିନେ ତୁମର ସାଙ୍ଗେ ମୋର ମିଳନ ହେବା ବୋଲି। ହଏ, ହଏ। ତେଣୁକରି ବୃନ୍ଦାବତୀ ଆର୍ କୃଷ୍ଣ ଗୁଟେ ଜାଗାରେ ସଦା ସର୍ବଦା। ହଏ, ହଏ। ସଖା, ତ କାଁ ବୋଲିକରି କହୁଛନ୍? ହଁ। ଆରେ ତୁଳସୀ ବୃକ୍ଷରେ ତୁମେ ହୋଇବ ଜନମ। ରବିବାର ଗୁରୁବାର ଦିନେ ହେବ ରେ ମିଳନ। ଗୁରୁବାର ଏକାଦଶୀ ଦିନେ ଯେବେ ପଡ଼ିବ, ତୋର ସଙ୍ଗେ ବୃନ୍ଦାବତୀରେ ମୋର ମିଳନ ହେବ। ସେଥିର୍ ଲାଗି ବୃନ୍ଦାବତୀ କହିଥିଲେ, ପ୍ରଭୁ, ମୁଇଁ ଯଦି ବୃକ୍ଷ ହେଇକରି ଜନ୍ମ ହେମି, ମତେ ତ ସବୁ ନର ନାରୀ ପୂଜା କରବେ। ହେଲେ କେନ୍ ଦିନେ ପୂଜା କରବେ ଆର୍ କେନ୍ ଦିନ ନାଇଁ କହ। ତ କୃଷ୍ଣ କହିଥିଲେ, ସୋମବାର, ମଙ୍ଗଳବାର, ବୁଧବାର, ଶୁକ୍ରବାର, ଶନିବାର, ଇ 5 ଦିନ ତୁଳସୀ ଗଛ ତଲେ ଯେ ପୂଜା କରବା ଆର୍ ପାନି ଟିକେ ଦେବା, ତାର ଘରକେ ଲକ୍ଷ୍ମୀ ସନ୍ତୁଷ୍ଟ ହେବେ। ହଏ, ହଏ। ଆରୁ ଗୁରୁବାର ଆର୍ ରବିବାର ଆର୍ ଏକାଦଶୀ ଦିନେ ଯେନ୍ ମାଇକିନା ତୁଳସୀ ବୃକ୍ଷ ମୂଲେ ପାନି ଦେଲା, ହଁ, ହଁ। ତାର ଘରକେ ନିଶ୍ଚୟ ଅଲକ୍ଷ୍ମୀ ସମବା। କାଁଥିର୍ ଲାଗି? କାହିଁ ଲାଗି? ବୃନ୍ଦାବତୀ ଆର୍ ବିଷ୍ଣୁଙ୍କର କୋପ ହେଇଯିବା। ହଏ, ହଏ। ନିଜର ପତ୍ନୀ ସାଙ୍ଗେ ଯେତେବେଳେ ସେ ଅଙ୍ଗ ସଙ୍ଗ ଚାଲଲା ସମୟରେ ଜଣେ ଯଦି ଡିଷ୍ଟର୍ବ କରିଦେଲା, ହଁ। ତାହାକେ ମହାପାପ ଲାଗିଯାଏସି। ହଏ, ହଏ। ସେଥିର୍ ଲାଗି କୃଷ୍ଣ ଆର୍ ବୃନ୍ଦାବତୀଙ୍କର ମିଳନ ଗୁରୁବାର ଆର୍ ରବିବାର ଆର୍ ଏକାଦଶୀ ଦିନ। ହଏ, ହଏ। ସେଥିର୍ ଲାଗି ତୁଳସୀ ଚଉରା ଦିନେ ମୂଲେ ପାନି ଦେବାର ନିଷେଧ। ହଁ, ହଁ। ସଖା, ତ କେନ୍ତା ହେଇଛେ? କାଁ ହେଇଛେ? 2 ନମ୍ବରରେ ଯେତେବେଲେ ନାରୀମାନେ ଶୁଦ୍ଧସ୍ନାନ କରିକି ତୁଳସୀ ଚଉରା ମୂଲେ ପାନି ଟିକେ ଦେବେ, ଆରେ ସତୀ ଇନ୍ଦ୍ରାଣୀ ରୂପକେ ହୋଇବ ରେ ସବୁଦିନ। ଆର୍ ସତୀ ଇନ୍ଦ୍ରାଣୀ ରୂପକେ ହୋଇବ ରେ ସବୁଦିନ। ମନୁଆରେ ବ୍ରହ୍ମରନ୍ଧ୍ରେ ତୋର ବହି ଯିବା, ପବନ ଗା ବ୍ରହ୍ମରନ୍ଧ୍ରେ ତୋର ବହି ଯିବା। ତ ପ୍ରଥମରେ ଚାଣ୍ଡାଲୁଣୀ ରୂପ, ହଁ, ହଁ। ଦୁଇ ନମ୍ବରରେ ସତୀ ଇନ୍ଦ୍ରାଣୀ ରୂପ, ହଁ, ହଁ। ତୃତୀୟରେ ନିଜର ପତ୍ନୀକେ ରୂପ ହେବା। କା ରୂପ ହେବା? ଆରେ ତୃତୀୟରେ ଅନ୍ନ ବ୍ୟଞ୍ଜନକେ ରାନ୍ଧିବ। ସେ ସମୟେ ନିଜର ପତ୍ନୀ ମାତା ହୋଇବ, ସେ ସମୟେ ନିଜର ପତ୍ନୀ ମାତା ହୋଇବ। ଅନ୍ନ ବ୍ୟଞ୍ଜନ ରାନ୍ଧି କରି ଯଦି 10ଟା ପରିବାରକେ ନିଜର ପତ୍ନୀ ସମ୍ଭାଲି ଦେଲା, ଖାଇବାକେ ଦେଲା, ହଁ, ହଁ। ସେ ନିଶ୍ଚୟ ମାତା ସ୍ୱରୂପ ସେ ସମୟରେ ଧରବା। ହଏ, ହଏ। ସେଥିଲାଗି ସେ ସମୟରେ ନିଜର ମାତାକେ ବି, ପତ୍ନୀକେ ବି ନିଜର ମାତା ସ୍ୱରୂପରେ ମନା ହେସି। ହଏ, ହଏ। ସଖା, କାଁ ବୋଲିକରି କହିଛେ ଭୀମ ଭୋଇ ସନ୍ତ କବି? କାଁ ବୋଲି? ଆରେ ମାତା ପୁତ୍ରଙ୍କର ଭାବ ରଖିଥାଉ ସବୁଦିନ। ଆରେ ମାତା ପୁତ୍ରଙ୍କର ଭାବ ରଖିଥାଉ ସବୁଦିନ। ମନୁଆରେ ବ୍ରହ୍ମରନ୍ଧ୍ରେ ତୋର ବହି ଯିବା, ପବନ ଗା ବ୍ରହ୍ମରନ୍ଧ୍ରେ ତୋର ବହି ଯିବା। ତମର ନାଁ କାଣା ଆଜ୍ଞା? ତୁଲସୀ ପତର କେନ୍ ଦେବତାରେ ଲାଗବା, କେନ୍ଥିରେ ନାଇଁ ଲାଗେ? ଆହୁ। ଆହା। ବାର ଘରେ ତିନିଟା ଟୁକେଲ ଆର୍ ଦୁଇଟା ପିଲା କିଏ ଗୋଦେଇଛେ ହେଟା? କେନ୍ଟା? ଘରେ। ହେଟା ଜଗନ୍ନାଥ ଦେଇଛନ୍। ଓ, ବିନ୍ ବିହାରେ ତତେ ଜଗନ୍ନାଥ ଦେଇଛେ। ଜଗନ୍ନାଥ। ସଖା, ଆରେ ଚତୁର୍ଥରେ ସନ୍ଧ୍ୟା ଆସି ପ୍ରକଟ ହେବ। ଆର୍ ସେ ସମୟେ ପତ୍ନୀ କାଳୀ ରୂପ ହୋଇବ, ସେ ସମୟେ ପତ୍ନୀ କାଳୀ ରୂପ ହୋଇବ। ସଖା, ଆରେ ଚାଣ୍ଡାଲ ବୋଲେ ସକାଲ ପାଖେ ନେଇ ଯିବା ତୋର ଜୀବନ। ସତେ କାଁ ବୋ? ଡାଙ୍ଗ ହେବୁ ସକାଲ ପାଖେ, ଡାଙ୍ଗ ହେଇଯିବୁ। ଏ ବୁଆ, ମୁଇଁ କାନ ଧରି ହଉଛେଁ ନାଇଁ, ବିହା, ଏ ବୁଆ। ଚୁଛା ଟାକେ ତୋର ମାଇକିନା। ହଁ। ଇଛିନ୍ ଭଟାକେ ଆଇଥିଲୁ ବୋଲିକରି ଚୁଛା ଟାକେ କାନ୍ଦୁଥିବା ହେଟା। ରସୋ, ରସୋ ବଲ। ଇଛିନ୍ ଆଇଥିଲୁ ମା ଭଟାରେ। ହଁ। କେନ୍ତା ସେରେ ପଟ ପଟ ମରିଗଲେ ବୋଲ। ହଁ। ହେଲେ ମୁଇଁ ତ ସବୁଦିନ ରକତ ଚୁହୁଛେଁ। ହେଥିର୍ ଲାଗି ସରିଗଲା ରକ୍ତ ଆର୍ ବ୍ରହ୍ମ ଯେ ମରିଗଲେ ବୋଲି ଜଣା ନାଇଁ। ହେଟା ତାହାକେ ଜଣା ନାଇଁ ନ। ସଖା, ଆରେ ଚତୁର୍ଥ ପ୍ରହରେ, ଆରେ ଚତୁର୍ଥ ପ୍ରହରେ ପୁଣି ସନ୍ଧ୍ୟା ଆସିବ। ଆର୍ ସେ ସମୟେ ପତ୍ନୀ କାଳୀ ରୂପ ହୋଇବ, ସେ ସମୟେ ପତ୍ନୀ କାଳୀ ରୂପ ହୋଇବ। ସଖା, ଆର୍ ଚାଣ୍ଡାଲ ବୋଲେ ସକାଲ ପାଖେ ନେଇ ଯିବା ତୋର ଜୀବନ। ମନୁଆରେ ବ୍ରହ୍ମରନ୍ଧ୍ରେ ତୋର ବହି ଯିବା। ଏଥିର୍ ଲାଗି ଭୀମ ଭୋଇ ଲେଖିଛେ। କାଁ ବୋଲି? ବଙ୍କୁ ନାଲକେ ନ ଯା, ନ ଯା ସମନରେ। ହଁ, ହଁ। ହେ ନାଲକେ ଯଦି ଗଲୁ, ଉହଲି ଯିବୁ ବୋଲୁଛେ। ବର୍ଷା। ସଖା, ମନୁଆରେ ବ୍ରହ୍ମରନ୍ଧ୍ରେ ତୋର ବହି ଯିବା, ପବନ ଗା ବ୍ରହ୍ମରନ୍ଧ୍ରେ ତୋର ବହି ଯିବା।